ཡ་ཇུ་ལེ་ཚང་མ་ལ། ཏེ་ནེ་ང་བཀྲ་ཤིས་འཛིན་འབྲུག་པིན་ཡུ་ཊུབ་པར། ཏེ་ནེ་ངའི་ཅེ་ནལ་གཟིགས་མཁན་ཚང་མ་ཇུ་ལེ། སབ་སི་ཀ་རབ་མཛད་ཤེར་མཛད། དག་ས་ང་ཏེ་ནེ་ཤང་ལ་དོང་ཟེར་ས་ན་ཁྱོང་ས་རང་ཕོ་རུ་རག་རོང་ན་གྱེན་ན་ལེབས་སེ་ནོག། ཏེ་ནེ་འི་ལོ་ཀེ་ཤན་པོ་ལ་འི་ཨེ་ལ་ཀའི་ཀ་ཞུ་ནོག། ས་སེར་ཞུ་ནོག་ཡ་ལེ། ས་སེར་ལ་ལེབས་སེ་ནོག། དེ་ཕི་ཏོག་ཚག་པ་ཏེ་ནེ་འབྲུག་པིན་སི་ཡུལ་ལ་ལེབས་ཆ་ཉེ་མོ་འདུག་གོ། ལག་པ་ཕི་ཏོག་ཚག་པ་ལེབ་བོ་སེམས་རེ་བ་ཡིན། དག་ས་འོད་ཕུད་མ་མགྱོགས་པ་མགྱོགས་པ་ཅོ་རུག། ཏེ་ནེ་ཕར་ལང་བརྟན་པོ་བཏང་ཁྱོག་སོང་རྒྱབ་པོ་ན་དག་ས་དུ་ཕར་པོ་མ་བཏང་གདོང་བཟོ་སྟེ་ཕི་ནི་ཤིང་ཟེར་ཆ་མེད་དོ་བདེ་མོ་ཅོན། རྒྱབ་པོ་ན་མི་ཤིན་གཉིས་སི་ཁྱོག་ནོག། ཏེ་ནེ་དག་ས་ཡི་ཀ་ན་ཏེ་ནེ་མི་ཤིན་ཅིག་ཅིག་ཨ་ཟུག་པོ་རབ་ཅོན་ཁྱེར་ནོག་ཡ་ལེ། ཏེ་སོང་པ་སང་ན་ཏེ་ཡང་ང་ཨ་ཟུག་ཆེ་རག་ལྡབ་སྐྱོར་ཆེ་རག། ཏེ་ནེ་ད་ལོ་མ་རེ་བ་མེད་པིན། ང་རང་རེ་བ་མེད་པིན། འབྲུག་པིན་ཡུལ་པའང་རེ་བ་མེད་པིན། ད་ལོ་འདི་ག་ལེབ་ཆ་སི་འོམ་ཅིག་མེད་པིན་ཡ་ལེ། ཏེ་བོ་ལེབ་པ་སང་ན་ཏེ་ནེ་ཁྲི་ཀ་དང་ཡིན་སྐང་ཐུགས་རྗེ་ཆེ་ཞུས། ཡང་སྐྱར་ཞུས། ཏེ་ན་ཙོགས་ལ་མཉམ་པོ་མཉམ་པོ་གཞུང་སེར་ཁ་ལའང་ཐུགས་རྗེ་ཆེ་ཞུས་ཡ་ལེ། ཏེ་ནེ་མཉམ་པོ་མཉམ་པོ་ང་ཅང་དར་ཁོལ་ཅིག་སལ་ན་བཀའ་དྲིན་ཆེ་ཐུགས་རྗེ་ཆེ་མང་པོ་ཞུ་དགོས་ཆ་ནོག། ཏེ་ནེ་ཞུ་མ་ཞུ་ན་ཟེར་མ་ཟེར་ན་ཕྲུ་གུ་ངུ་མ་ངུ་ན་ཨ་མའི་འོ་མ་བཏང་མ་ནོག་ཟེར་མཁན་པོ་སྔན་མའི་གཏམ་དཔེ་ནོག། དོ་གཏམ་དཔེ་ཅི་ཡ་ནོག་ཟེར་ན་ཁོ་རང་ས་ཡི་ནོག་ཡ་ལེ། རྫུན་མ་ན་མེད་ནོག། སྔན་མ་གཏམ་དཔེ་ཡོང་ཆ་མེད་ན་ཕྲུ་གུ་ངུ་མ་ངུ་ན་ཨ་མའི་འོ་མ་བཏང་ནོག། ཏེ་ཅི་ཐོང་ཞིག་ཟེར་རིན་འདུག་ན་ཡུལ་པ་ཟེར་ནོག་འགོ་པ་འགྲོ་མེན་པར་འགྲོ་ཨ་མ་ཚོགས་པ་འགྲོ་གཞོན་ནུ་ཚོགས་པ་འགྲོ་ཚང་མ་ང་ཅག་སུ་ཀུལ་ལ་སྒོ་འཛོམས་ཅི་ཡོད། སོ་ལར་ལ་སུ་སྒོ་འཛོམས་ཅི་ཡོད། ཕོན་ཀ་ནེ་ཀྲུ་རུ་སྒོ་འཛོམས་ཅི་ཡོད། ཏེ་ན་ཙོགས་ལ་ཧས་པ་ཏལ་ལ་ནང་ང་ཏེ་ནེ་སྟབས་འདུག་ས་ནང་ཧས་པ་ཏལ་ནང་གུན་ན་ཅ་དག་ས་ཅོ་ཅ་ལ་ཏེ་ཡར་ཅོ་ནི་ནོག། ཏེ་ཚང་མ་ཅི་ཡོད། ཏེ་ནེ་ཉེ་ཞའི་བརྙན་ཐུང་བོ་ཅི་ཨ་ཟུག་ཅོ་ཨབ་ལི་ཀེ་ཤན་ཙོགས་པོ་སལ་ན་ཏེ་ནེ་གོ་མེ་ཏེ་ར་ལྟ་རྟོག་མཛད་ཅེས་ཡིན་ནོག་བསམ་པ་རང་ངའི་བསམ་ཚུལ་པོ་བཤད་དེ། ཉེ་ཞ་ར་ནེ་འགྲོ་ར་ནེ་མི་འགྲོ་ས་ནེ་འགྲོ་ས་ནེ་མི་ཉ་ནེ་འགྲོ་ཉ་ནེ་མི་འགྲོ་དོ་ང་ཞུ་མི་ཁྱོད་དེ་རང་རང་སེམས་པ་སོ་སོ་ནོག། ལྟ་བ་སོ་སོ་ནོག། རང་ཀུན་སློང་སོ་སོ་ནོག་ཡ། ཏེ་སོང་པ་སང་ན་ང་རང་བསམ་ཚུལ་པོ་བཤད་དེ། ཏེ་ཉེ་ཞའི་ཨབ་ལི་ཀེ་ཤན་ཅིག་མེན་པར་ཡིན་ན་མེན་པར་ཚུལ་ལ་འགོ་པ་འགོ་པའི་ཚུལ་ལ་ཡ་ཨ་མ་ཚོགས་པ་འགྲོ་གཞོན་ནུ་ཚོགས་པ་ཏེ་ནེ་ང་ཚོ་ཚོགས་པ་ཡིན་ཟེར་ན་ལྷ་ཐོ་ཙོགས་ལ་ལྷང་སེ་བོར་ན་ཁོ་ཏེ་ནེ་ལྷ་ཐོ་ལོ་སར་ཚེས་པ་3་མ་ལྷ་ཐོ་སྤོ་ནོག་ཡ་ལེ། ཏེ་བོ་ཉེ་ཞ་ཐུགས་དགོངས་པ་མ་ཐུགས་ཧྲོས་སྐྱོན་མ་མཛད། ཚེས་པ་3་མི་ཞག་ལྷ་ཐོ་སྤོ་ཟེར་ན་ཏེ་ག་ན་ཆོད་དང་དོ་ཙོགས་ལ་མ་མཛད་པ་ཏེ་ནེ་དུ་སྐུལ་མ་ཅོན་ནེ་ཟེར་རིན་འདུག་ན་ཏེ་ནེ་འདི་ག་ལ་ཟུག་ཅིག་ལ་སྒྲུབ་ཆ་ནོག། དར་ཁོལ་མི་ནུག། དག་ས་ཞིང་ར་ཞིང་ཆ་ཨ་ཟུག་འོ་མ་ན་ར་ལ་ཀུན་དོའི་ལམ་པོ་སང་ཏེ་ཉེ་ཞ་ཨབ་ལི་ཀེ་ཤན་བཏང་སེ་དུ་ང་ཅག་མགྱོགས་པ་སང་མགྱོགས་པ་འོད་ཕུད་ཅོ་གོ་ཤེན་ཟེར་ན་ཕྲུ་གུ་ངུན་འདུག་ན་ཏེ་ཨ་མའི་པི་པི་ཞག་ཤིག་ན་ཞག་ཤིག་བཏང་ཆ་ནོག་བསམ་པ་ཡ་ལེ། ཏེ་མེ་ནེ་ཨ་མའི་ཅི་པ་ད་མ་ཕྲུ་གུ་ངུས་ད་ལ་ཕྲུ་གུ་ལྟོགས་སེ་ལྟོགས་སེ་མེ་ཨ་རམ་ཅོ་ཆབ་འདུག་ན་ཏེ་ནེ་ཕྲུ་གུ་བདེ་མོ་ད་ཁ་ལ་ད་ཁྲིག་ཁྲག་ཡོད་ཀྱག་བསམ་སེ་འདུག་ཆ་ནོག། ཏེ་ཕི་ཡ་ཏེ་ངའི་སྙིང་གཏམ་བསམ་ཚུལ་ཅིག་བྱས་ཏེ་སྙིང་གཏམ་ཅིག་ཞུ་སེ་ཉེ་ཞ་ར་ནེ་འགྲོ་ར་ནེ་མི་འགྲོ་ས་ནེ་འགྲོ་ས་ནེ་མི་འགྲོ་ཉ་ནེ་འགྲོ་ཉ་ནེ་མི་འགྲོ་ང་ཁྱེད་ས་ཅིག་ཅ་ཞུ་མི་ཁྱོད་དེ་རང་ན་ལྟ་བ་སོ་སོ་ནོག། ཀུན་སློང་སོ་སོ་ནོག། མི་བསམ་ཚུལ་སོ་སོ་ནོག། ཏེ་སོང་པ་ང་རང་བསམ་ཚུལ་ཅིག་བསམ་ཚེ་ཏེ་ནེ་ག་ན་ག་རེ་ཡུལ་ལ་ལམ་ལེབ་དར་ཁོལ་གསུམ་གསུམ་དང་བཞི་དང་ག་ན་ཡུལ་ལ་པ་ཅད་གར་སྒྲུབ་ཡ་ག་ན་ག་རེ་ཡུལ་ལ་ཧས་པ་ཏལ་ས་ག་ཕུན་སུམ་ཚོགས་པ་ཏེ་ནེ་ཙ་ར་ཙོགས་ལ་ཅི་ཟེར་ད་རེ་ཕོན་ཀ་ནེ་ཀྲུ་ཀྲུ་ཁྲིག་ཁྲག་ཡོད། ཡ་ཏེ་ན་ཙོགས་ལ་ཏེ་ནེ་པན་ཅད་གར་ཀུན་ཡོད། ཡ་ཏེ་ན་ཙོགས་ལ་ཏེ་ནེ་ཕྲུ་གུ་ཀུན་ན་སློབ་སྦྱོང་བེར་དགེ་རྒན་ཚང་འགྲིག་ཡོད། ཏེ་ན་ཙོགས་ལ་ཏེ་ནེ་སུ་ཀུལ་ལི་འགྲན་ཆ་མ་ནང་ཀུན་ཕུན་སུམ་ཚོགས་པ་ཡོད། ཏེ་ང་ཅི་ཡུལ་ལ་དག་ས་ཚུགས་པ་དང་མི་ནུག་ཟེར་ཏེ་ང་དྲང་པོ་དྲང་པོ་ཞུས་ཟིན་ཡ་ལེ། ཡིན་ན་ནང་མི་ཅི་གསུམ་འགྲུབ་ཟེར་དོ་ད་ལོང་ད་འོང་ཚུགས་པ་ཧེན་ཝར་མ་ཅོ་ཨན་ཆ་འདུག་ད་འོང་བོར་འདུག་ཡ་ལེ། དོ་བ་བུ་གུ་སྐྱོད་ཅེ་ནོག་ཟེར་འདུག། སུ་ཤིང་དང་ཏིང་ཅེ་ནོག། སུ་ཤིང་དང་ཏིང་ཅ་མ་ནོག་ཟེར་འདུག། དོ་ང་ཁྱེད་སལ་མེད་པ་ཏ་མེད། དོ་མི་ཤད་ཅེ་ལ་ཏེ་ན་དེ་ལ་ཤིང་དང་ཏིང་ཅ་ནོག་ཟེར་ཁན་ཅི་ཡ་ཟེར་འདུག། སུ་སུ་ཤིང་དང་མེད་ཁྱོག་ཟེར་འདུག། ཡ་ལེ་ཏེ་ག་དར་མོ་ཅེ་ལ་ཤིང་དང་མེད་ཟེར་ཞུ་འདུག་ལོ། བ་བུ་མོ་ཅེ་ལ་ཡོད་ཟེར་འདུག་ལོ། ཡོད་ན་ཡོད་དེ་ཏིང་ཅི་མེད་ན་མེད་དེ་དོ། འགོ་པ་མེན་པ་རིན་འགྲོ་ཏེ་ཝི་སི་མེན་པ་རིན་འདུག་གུན་སང་སལ་པོ་ཅོས་སེ་མ་ན་མོལ་གོ་ཤེས་ནོག། ཡེ་ཅ་འདུག་འདུག་ན་འདུག་མེད་ན་མེད་ཟེར་དོ་ངོ་གཏམ་པོ་གཏམ་པོ་ངོ་ལ་ཧྲ་ལོ་རྒྱབ་པ་ཟེར་ནོག། ཏེ་དོ་ཞུས་བཏང་ན་སལ་པོ་ཆེ་ཆ་ནོག་བསམ་པ་ར་ཡ་ལེ། ཏེ་ནེ་ནང་པོ་སྒྲུབ་སེ་ན་ཕངས་སེ་བོར་ན་ཅང་མ་ཕན། དག་ས་ད་ཀ་ལ་དང་དེ་ཨེག་ཛམ་དུས་སོང་པ་ཟེར་ན་ཧོ་ཊོལ་ཅོས་སེ་དེའང་ཕྲུ་གུ་ས་སློབ་སྦྱོང་ཨ་ཟུག་ས་བསོད་ནམས་རྡོ་རྗེ་ཀོན་སི་ལར་ཟུར་པ་ཏེ་ནེ་རོགས་མཛད་དེ་ཁོང་ཏེ་ནེ་ག་ན་མི་མང་སེ་རོགས་མཛད་དེ་ཨ་མ་ཕྲུ་གུ་ཨ་མ་ཀུན་རོགས་མཛད་དེ་ཏེ་ན་ཀ་ལ་རུམ་ཀུན་མཉམ་པོ་ཅི་ཟེར་ཤིན་ད་ཨེག་ཛམ་མེ་ཕི་ཡ་ཧོ་ཊོལ་ཙོགས་ཅོས་སེ་དེའང་ཨ་ཟུག་གོ་ཅི་ཟེར་ཤིན་ད་ཝར་ཌན་ཙོགས་བཞུགས་སེ་དགེ་རྒན་ཀུན་ཚིར་ཚིར་ག་བཞུགས་སེ་ཁོ་རང་ཀུན་དེའང་ཕྲུ་གུ་ས་ག་སློབ་སྦྱོང་བཏང་པའི་དང་དེ་ཨེག་ཛམ་མེ་ཕི་ཡ་ཏེ་ནེ་དེའང་ཨ་ཟུག་ཅོས་ནི་ནོག། ཏེའོ་སོང་པ་སང་ན་ཏེའོ་ལ་སྐལ་ལ་བ་དོ་ཨ་ཟུག་འདུག། སུ་ཀུལ་པོ་མགྱོགས་པ་ཏེ་སྟད་སལ་པིན་ན་གོར་མེན་ན་བཀའ་དྲིན་ཅན་ནི་ གྲུབ་སེ་ཡིན་ན་མ་གྲུབ་པ་ན་ད་མ་གྲུབ་པ་ན་གྲུབ་བཅུག་པ་ད་མགྱོགས་པ་རེ་གྲུབ་བཅུག་ན་བཀའ་དྲིན་ཆེ་ཐུགས་རྗེ་ཆེ་ཞུ་དེ་ཡ་ལེ། མང་པོ་ཞུ་བ་མེད། ད་ཡིན་ནང་ད་ཡི་ལམ་བུ་གྲུབ་པ་སང་ན་དེ་ནས་ཉེ་ཆ་ཐུགས་ཁྲོ་ས་མ་མཛད། ཐུགས་ཁྲོ་སྐྱོད་ལ་མ་མཛད། དེ་ནས་གཞུང་སེར་ཀ་རི་མི་ཞིག་གི་ལང་དེ་ནས་དགོན་ཏང་ལ་སྲུང་ཚེར་དཔོན་པོ་ཀུན་ཉེ་ཆ་དེ་ནས་ཟི་བོ་ས་པིན་འགྲོ་ཉེ་ཆ་སྐྱོད་ད་མཛད། ཟི་བོ་ས་པིན་འགྲོ་ཉེ་རང་སྐྱོད་ད་མཛད། ཡོན་ཏན་པོ་རྩ་བའི་དགོས་དོམ་མི་ནོག་ཟེར་ནོག། དགོས་དོམ་ང་ཞའང་དགོས་དོམ་མི་ནོག། དེ་ནས་གཞུང་སེར་ཁ་ལའང་དགོས་དོམ་མི་ཀྱོག་ཡོན་ཏན་པོ་རྩ་བའི་དགོས་དོམ་མི་ནོག་ཟེར་ནོག། དེ་དེ་བོ་སོང་པ་སང་ན་ང་ཅག་ཡུལ་ཐག་རིང་ལ་དེ་ནས་དཔོན་པོ་རི་གོ་དོ་གོ་སེ་ཉེ་ཆ་ཡོན་ཏན་ལ་སྲུང་ཚེར་དཔོན་པོ་གོ་སྐྱོད་ན་དེ་ཡོན་ཏན་པོ་རྩ་བའི་དགོས་དོམ་གཅིག། ལམ་པོ་རྩ་བའི་དགོས་དོམ་གཉིས། དེ་ནས་ཟིང་ཡུ་ར་དེའུ་ཞིག་ཁོ་ཨ་པི་མེ་མེ་ཙ་ར་ཅོ་ཀོག་དག་སང་ཅོན་འདུག་ཅ་ནོག། ཐོ་རེ་མ་ན་ཚེ་ཟ་ཟ་ཚུགས་པ་ཅོན་འདུག་ཅ་ནོག། དེ་ཡི་ཟིང་ཞིག་ཅོ་ཡུ་རེ་ཅོན་ཅི་ཡུ་ར་ཕན་ཅི་ཏོ་ཅོན་འདུག་ནོག། ཡ་ཡུ་ར་ཨ་ན་པེ་མ་གང་པ་པེ་མེ་པེ་མ་གང་ཅ་ནོག། ཡུ་ར་ཡང་ནང་མོ་ཡང་ཅོ་སོ་ཡང་ནང་པ་ཡང་ཅོ་སོ་དེ་ཙོགས་པོ་ཁོ་སྔན་མ་ཅོན་ནོག་དག་སང་ཅོན་འདུག་ཅ་ནོག། ཡིན་ནང་དེ་ནས་ཡོན་ཏན་པོ་རྩ་བའི་དགོས་དོམ་གཅིག། ལམ་པོ་ན་རྩ་བའི་དགོས་དོམ་གཉིས། དེ་ནས་ང་ཅག་ད་ཁོལ་པོ་ན་དག་ས་དེ་ནས་ར་ལ་ཀུང་རྡོ་ཚུགས་པའི་ལམ་པོ་མགྱོགས་པ་གྲུབ་ན་དེ་ནས་ར་ལ་ཀུང་པའང་ཕན་ཐོགས་ཡིན་ནོག་གཅིག། ང་ཅག་སྒྲུབ་གླིང་པའང་ཕན་ཐོགས། ང་ཅག་ལ་རྒྱབ་དགོས་མི་ཀྱག། དེ་བར་བར་ཡང་མི་ཞུ། དེ་ནས་ལ་སུམ་ཞིག་རྒྱབ་དགོས་པོ་དེ་ནས་ཁ་མང་པོ་བཏང་སྤ་ས་ར་དེའོ་ཆ་རུག་དེའོ་ལ་དེ་ནས་ཉེ་ཆ་གཞུང་སེར་ཀ་ལ་རུ་སྐད་བཞིན་མགྱོགས་པ་སང་མགྱོགས་པ་ང་ཅག་དྲ་འབྲེལ་ཕིང་ང་མཛད་དེ་རུ་སྐད་བཞིན་ཡ་ལེ། གཞུང་སེར་ཀ་ལ་རུ་སྐད་བཞིན་ཨ་པི་ལིན་དེ་ནས་དོ་ང་ཅག་མཛད་ན་དེ་ནས་ཉེ་ཆ་མགྱོགས་པ་ག་ཏྲ་གསུམ་ག་ཏྲ་བཞི་ནང་ཀུན་ལ་ལག་པག་བཞི་ན་ཕེད་ཅེ་ང་ཅག་ལས་ལེབ་ཆ་ཆ། དེ་ནས་དེ་དུས་ལ་ང་ཅག་ཡང་འགྲུབ་ཡིན་སྤོ་ཀུན་ན་འགྲུབ་ཡིན་སི་ཡུལ་ལ་ཡང་ཉི་མའི་ཤར་ཆ་ནོག་ཡ་ལེ། དེའོ་དེ་ནས་ཉེན་གཏོང་པོ་ཉེ་ཆ་གཟིགས་འབུལ་ལ་ཕུལ་ལེད། དེ་ཉེ་ཆ་སབ་སི་ཀ་རབ་མཛད་ཤེར་མཛད། དེ་ནས་གཞུང་སུ་ཞིག་དཔོན་པོ་ཁེ་ལབ་ཅིག་མ་ན་མ་ནོག། ང་ཅག་འོས་པེག་ནང་བཞིན་ཅིག་ང་ཅག་རུ་སྐད་ཞིག་ཅོས་ཟིན། དེ་ཉན་ན་ཉེ་ཆ་ཐུགས་ཁྲོ་སྐྱོད་ད་མ་མཛད། དེ་ནས་ང་ཅག་ཡོན་ཏན་པོ་རྩ་བའི་དགོས་དོམ་འདུག། དེ་ཡར་དགེ་རྒན་ནང་ཚང་འགྲིག་སལ་དེ་རེ་ང་རུ་སྐད་ཅོས་མང་པོ་མང་པོ་དེ་ཅོ་དགོས་ཤམ་ཅི་འདུག། ང་རང་ཡོན་ཏན་མེད་མཁན་ཅིག་མི་ཞིག་ཡིན། དེ་ནས་ཡོན་ཏན་མེད་པའི་དུས་ལ་དཀའ་ལས་བར་དུ་ཅི་འདུག་དག་ས་དེ་དེའོ་ཚང་མ་ང་ཉེན་གཏོང་པོ་གཟིགས་འབུལ་ལ་ཕུལ་ལེན། དེ་ནས་ཡོན་ཏན་ཅི་ཡོད་ན་ཕྲུ་གུ་ཁོ་རང་ལ་ཐོབ་ཞིག་མ་ཐོབ་ཞིག་ཁོ་ཅི་ཅོ་ནང་ཅོ་ཉན་ཆ་ཞིག་ང་ཟུག་གི་ནོག། དེ་ནས་ཏང་དེའི་དུས་ལ་ཏག་ལ་ན་བི་ཡང་མི་ནུག་ཐོབ་བ་མི་ནུག་ཡ་ལེ། དེ་ཡིན་ནང་ཡོན་ཏན་པོ་རྩ་བའི་དགོས་དོམ་སོང་པ་སིལ་མ་སིལ་ན་ཁ་ཅིག་ཟ་ཆ་ཤང་ཏང་དེའི་ཤེས་བྱ་ལ་ཁག་པོ་ནོག་ཡ་ལེ། ཨིང་ལིཤ་སི་ཏང་སྤ་ཙི་ནི་ཨིང་ལིཤ་མི་ཤོད་ཤེས་ཡ་ལེ། རང་དེ་ང་ཅི་རུ་བིན་ལ་ཨ་མ་ཀུན་ནི་ནོག། ད་དེ་ཅག་ན་ཅག་ནང་རེ་སིག་ཙི་ན་ང་ཅི་དུ་རྩིག་པ་ཀ་ལག་མི་ནུག་ཕ་ལ་མི་ནུག་ཟེར་ཁག་དེ་ནས་ཟེར་པ་ཟེར་ཁ་ནི་སྐ་ཞུ་ཅོ་ཀ་མེད་པ་སང་དེ་ཡང་གར་བ་འོ་ཟུག་ཆར་གི་དོ་ཡོན་ཏན་པོ་རྩ་བའི་དགོས་དོམ་འོ་ཟུག་ཙོགས་ལ་དེ་ཀ་ལ་པ་དོ་བྱུང་འདུག། ཕྲུ་ཡ་མ་ཀུན་ན་ཉེ་ཆ་འུར་སྐད་བཞིན་ཉེ་ཆ་ཕྲུ་གུ་ན་སློབ་སྦྱོང་ཧོམ་མག་བཏང་ཟེར་ན་ཧོམ་མག་པོ་སིལ་ཙམ་མ་སིལ་ཙམ་མ་སིལ་ན་དགེ་རྒན་གྱི་ཁྱེར་རེ་སིལ་བཅུག། ད་པི་ཉན་ཅོག་ཆུ་ཟ་རང་ཕྲུ་གུ་ནོག། དེ་ནས་ཡང་ཅོག་ཆུ་མ་ཆུ་ལ་ཅབ་ཕུ་ནས་ན་ར་ལུག་ཅིག་སྐར་དུ་ངའི་ཕྲུ་གུ་ང་ཅན་དུ་ར་ལུག་སྐར་ར་ལུག་སྐར་ཆ་སྤོ་འོ་སྤ་ནོག་ཁྲིག་གི་ནོག་ལྷབ་ཆ་སྤོ་ཡིན་ནོག། དེ་དགེ་རྒན་ནོ་ཡོན་ཏན་པོ་རྩ་བའི་དགོས་དོམ་སོང་པ་དགེ་རྒན་ནས་ཁྱེར་རེ་ཙ་པི་ཞིག། དེ་ནས་ཉེ་ཆ་ཨེག་ཛམ་མེན་པ་ལ་ཨེག་ཛམ་ད་ཆོ་རོ་ཨེག་ཛམ་ཆོ་ཆོ་མ་ཆོ་ཞིག་དེ་སང་སྔ་ནང་དེ་ནས་ཡོན་ཏན་པོ་ལ་དེ་ནས་སློབ་སྦྱོང་པོ་ཚིག་རིམ་པ་ནང་བཞིན་ཉེ་ཆ་སང་ཨ་མ་ཀུ་རེ་སང་རོགས་ཕྲུ་གུ་ན་བཅའ་དེ་དགེ་རྒན་ནན་པོ་དེ་ཏལ་མིལ་ཆུ་སེ་ཟེར་ས་མེད་ན་དེ་ནས་དགེ་རྒན་ན་དྲིས་སེ་ཅི་འདུག་ང་ཅི་ཕྲུ་གུ་ལྷབ་ཏུ་སིལ་དུ་སིལ་མི་ནུག་ཟེར་ཁམ་པོ་དེ་ཉེ་ཆ་ཁྱེད་ས་ཅིག་སལ་པིག་ཆ་ཏི་མི་ནུག་ས་མ་ང་སམ་པར་ཕྲུ་གུ་གར་ཆེ་ན་སོང་བ་སྟ་གར་བོར་ན་བོར། ཀི་ཏབ་ཀ་པི་གར་བོར་ན་བོར། ཉག་ཚ་གར་འཐེན་ན་འཐེན་དེ་ཅབ་ཆུ་ལང་སེ་ཡུག་ཤི་ཆུ་དོ་ཚད་མ་དགོས་སི་ཇ་ཐུགས་ཁྲོ་སྐྱོད་ལ་མ་མཛད། ཤིང་གཏམ་ཞུས་སི་ང་རང་ཡོན་ཏན་མེད་མཁན་ཅིག་སོང་པ་སང་ན་ཉང་མཐོང་མཁན་པོ་ང་ཞུས་སེ་ཡ་ལེ། དེ་ནི་ང་ནག་མེ་འདུག་པའི་དུས་ལ་དེ་ནི་ང་ན་ག་ར་ཡུལ་རི་ཡ་སླེབས་པའི་དུས་ལ་དེ་ནི་ཡི་ཙོགས་ཤིག་ང་དེ་སྒྲུབ་ཡིན་ཙོགས་ཤིག་ཡུལ་ཐ་ས་ཆ་ཐག་རིང་ལ་ལམ་མེད་མཁན་ཅིག་དེ་ནི་ཡོན་ཏན་ནི་སྐ་ལ་བ་དོ་མཁན་ཅིག་ཡ་སུ་ཀུ་ལ་དེ་ནི་ནང་ཚང་མ་སྤུན་ཚུན་ཚོགས་པའི་དག་ས་ཟུག་པ་མ་འགྲུབ་མཁན་ཅིག་ང་མཐོང་འདུག། དེ་ཡང་པན་ཆད་གར་ཁོ་ན་མེད་མཁན་ཅིག་དེ་ནི་ཕོན་ཀ་ནི་ཀྲུ་ཀྲུ་མེད་མཁན་ཅིག་ཧས་པ་ཏལ་ནང་ཁོ་ན་འགྲན་ཆ་མེད་མཁན་ཅིག་སྐྲབ་འདུག་ན་སྐྲབ་འདུག་སེ་ནང་མེད་མཁན་ཅིག་ད་ཡོང་ཆ་ཅིག་དུས་ལ་དེ་ནི་གོར་མེན་གཞུང་སེར་ཀ་ལ་རུ་སྐད་བཞིན་དེ་ང་ཅག་ཀ་མི་ཊི་ཧལ་ཅིག་དེ་ནི་མ་ནེ་མ་ཐང་ཁོ་ན་ཞིག་གསོ་ཅོ་ཆ་ལ་དེ་ནི་པེ་ནེ་མང་ཉུང་ཅིག་ག་ཟུག་ཞིག་སལ་ན་སལ་གཞུང་སེར་ཀ་ལ་པེ་ནེ་མ་ན་དག་ས་མ་ན་བ་ཅད་མང་པོ་ཡོད་དེ་ནོ་ཡོད་ན་དེ་ནི་ང་ཅག་ཏར་ཀོལ་ཅིག་སལ་མཛད་དེ་རུ་སྐད་བཞིན་ཐུགས་རྗེ་ཆེ། དེ་ནས་ནོར་འཁྲུལ་ཡོད་ན་ང་དགོངས་པ་སལ་མཛད། ཡང་ད་པིག་ཤིང་ཡང་སྟོང་པོ་ཉེ་ཆ་གཟིགས་འབུལ་ལ་ཕུལ་ལེད། དེ་ནི་ཉེ་ཆ་གཟིགས་ས་མཛད་ཡ་ལེ། ཡ་ལེ་དེ་ནི་ཡི་ཕུ་ད་སྔ་མ་ཕུ་རི་དམར་པོ་ཞིག་དག་ས་རི་དཀར་པོ་ཞིག་ཡང་ཅི་ཉེ་ཆ་ཟོ་ཅུ་ན་དང་སི་ཅི་ནོག་ཟོ་ཅུ་ན་མེ་ནོག་དུ་ནི་འདི་ཕུ་ན་ཆ་ན་ཧུ་ནུ་པ་ཏ་ཕྱོགས་ལའང་སླེབས་པ་ནོག། ཡ་འདི་ངོས་སྤི་བྲག་ཙོང་ཙོང་པོ་ལག་པ་ཡས་པ་ཕྱོགས་ན་ཕོ་ཏོག་སང་སླེབས་པ་ནོག། དེ་ནི་ག་ན་ཧྲིང་ཧྲིང་ཧྲིང་དེ་ན་རི་དཀར་པོ་ཞིག་ལག་པ་ཡོ་མ་ཕྱོགས་ལ་འདུག་བ། དེ་ནས་དེ་ན་ཆ་ན་པན་ཚེ་ལ་ཕྱོགས་ལ་ཆེ་བ་སླེབས་པ་ནོག། དེ་ནས་བཀྲ་ཤིས་མཐོང་རྩེ་ཟེར་ས་སླེབས་པ་ནོག། དེ་ནས་དེ་ན་ཙོག་ར་རང་ལོ་དེ་ག་ན་ཆ་ན་གན་ཇི་སླེབས་པ་ནོག། འོ་ལེ་གན་ཇི་གན་ཊ་གསུམ་བཞི་ན་དེ་གན་ཇི་དོ་ཚུགས་པ་སླེབས་པ་ནོག་ཡ་ལེ། ཏེ་ནེ་ཏེ་ན་ཙོགས་ལ་བཀྲ་ཤིས་མཐོང་རྩེ་ཕྱོགས་ལ་དགོན་པ་ཕྱོགས་ལ་ལེབ་མ་ནོག། ཡ་ཏེ་ནེ་ཡ་ལ་ཏུ་རུ་ཚང་མ་འོ་ཏེ་སྔན་མ་འོ་ཏེ་ཁྱེད་ཅིན་དག་ས་རང་འགྲུམ་ཕྱོགས་ལ་རྩ་མ་ཡིན་ད་ད་ལོ་ང་ཡུ་ཊུབ་ཉན་ཐོང་ཅིག་ཅོ་ཅེས་ཤིག་མ་ན་སྐབས་ཤིག་མ་ཐོབ། ཏེ་ནང་མོ་ཡང་མ་ཤི་ཚེ་རིང་ལུས་ན་ཏེ་ནེ་ངེ་ཞ་གཟིགས་འབུལ་ལ་ཕུལ་ལེ་དྲང་དུ་མེ་རི་ཡ་རྩ་ཁ་ག་ཟུག་ཞིག་འདུག། འོ་ཏེ་འོ་ཏེ་ནེ་ངེ་ཞ་གཟིགས་འབུལ་ལ་ཉན་ཐོང་པོ་གཟིགས་འབུལ་ལ་ཕུལ་ལེ། ཏེ་ནེ་ཏེ་ཚུགས་པ་ང་བཀྲ་ཤིས་འཛིན་ཡུ་ཊུབ་པར་ལ་དགོངས་པ་སལ་ལ་མཛད་དེ་ཡང་ནོར་འཁྲུལ་ཡོད་ན་ནི་ཏེ་ནེ་ང་ནོར་འཁྲུལ་ཆེ་འགྲོ། སྤེ་ར་མ་མཐོན་ཆེ་འགྲོ། ཏེ་ནེ་སྤེ་ར་མ་མཐོན་ག་ཟུག་ཤེས་ཆ་ཆ་ནོག། ཡོན་ཏན་མེད་ཁན་ནི་ཡོན་ཏན་སིལ་ཁན་ཅིག་ན་མ་སིལ་ཁན་ནི་ཕ་རག་པོ་དོ་ཡོང་འགྲོ་ཡ་ལེ། ཏེ་ནེ་ཏེ་ཡང་ཆེ་ནོར་འཁྲུལ་ཆ་ཧྲི་ཅེ་ནོག་ཡོང་ཧྲི་ཅེ་ནོག། ཏེ་ནེ་སེམས་མ་ཟུར་མོ་པ་ཡང་ཙ་པིག་རིག་ཐལ་ཡང་ཆེ་འགྲོ། ཏེ་ལ་ཏེ་ནེ་ངེ་ཞ་ཚང་མ་ཏེ་ནེ་དགོངས་པ་སལ་ལ་མཛད། ནོར་འཁྲུལ་ཡོད་ཁན་པོ་ལ་ཡ་ཇུག་ཟེར་ཆེ་དག་ས་ས་སེར་ཟེར་སེ་ཀ་ལམ་ཅོན་ནང་ལེབ་ཨིན་ནོག། ཕི་ཏོག་ཚག་པ་འགྲུབ་ཨིན་སི་ཡུལ་ལ་ལེབ་ཅེས་ཨིན་ནོག། ཏེ་ཚུགས་པ་སབ་སི་ཀ་རབ་མཛད་ཤེར་མཛད་ཐུགས་རྗེ་ཆེ་ཇུ་ལེ། ཡ་ཏེ་ནེ་ཀ་ན་ང་ཞི་མོན་ཤི་ས་བའང་དག་ས་ཏེ་ཀ་སྐྱེ་ས་ཐོ་ལོ་ཤང་ལ་དོང་ཟེར་ས་ན་ཡོངས་པིན་ཏེ་ཁོང་ང་ལེ། ད་མ་ན་ཅི་ཡོག་ད་ང་རང་འགྲུལ་ལིན་འདུག་ས་ང་སོང་པ་ཁོང་མ་ན་མ་འགྲུལ་ཁན་མི་ཨ་ཟུག་རིག་ཆོ་ནོག་མ་ང་ལ་ནོག་པ་ཙ་པིག་ཤིག་པ་མེད་ཅིག་ངལ་ཚོ་ཟེར་པེ་ཡ་ལེ། ཏེ་འདི་ཀ་ན་ང་ན་ཆོས་གྲགས་ས་པ་ལེབས་སེ་ཡོད། ཏེ་ནེ་ཀ་ན་དག་ས་འགྲུབ་ཨིན་ལ་ཆེན་ཨིན། ཡ་ཏེ་ནེ་ཏེ་ཚུགས་པ་དགོངས་པ་སལ་ལ་མཛད། ཡང་མ་ཤི་ཚེ་རིང་ལུས་ན་ཡང་ཡང་མཇལ་ལུས་སྨོན་ལམ་ཇུ་ལེ་ཐུགས་རྗེ་ཆེ།